ວ້າຍ ພໍແລ້ວ ພໍແລ້ວ. ສະບາຍດີ ຂ້ອຍເຕົາກົກກ້ຽງ ຊີວິດ. ມື້ນີ້ເນາະ ເຮົາຈະມາກັອບປີ້ອ້າຍແຈັກແປັບໝາກຫຸ່ງເນາະ ວ່າມັນຊິເປັນແບບໃດ. ເຮົາຊິມາຕຳໝາກຫຸ່ງແບບພິກ 100 ເມັດ. ເຮົາຈະມາຕຳໝາກຫຸ່ງພິກ 200 ເມັດນະ ບໍ່ແມ່ນ 100 ເມັດເນາະ. ດຽວໃຫ້ທີມງານມາໄລ່ ທີມງານມາໄລ່. ສອງ ສີ່ ຫົກ ແປດ 10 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 ສອງ ສີ່ ຫົກ. ນີ້ ທັງໝົດພໍ່ແມ່ພີ່ນ້ອງ 200 ເມັດ. ບໍ່ຮູ້ວ່າມື້ນີ້ຊິກິນໄດ້ບໍ່ເນາະ ມື້ນີ້ເນາະ, ແຕ່ວ່າຈັ່ງໃດເຮົາກໍຕ້ອງລອງກິນເບິ່ງເນາະ ເພື່ອອ້າຍແຈັກແປັບໂຮເນາະ. ອ້າຍແຈັກແປັບໂຮນີ້ຖືວ່າເປັນໄອດອລຂອງຂ້ອຍຈິງໆເນາະ, ໄອດອລຂອງຂ້ອຍແທ້ໆ. ມີອ້າຍແຈັກແປັບໂຮ ແລ້ວກະໂອປ້າເນາະ ໂອປ້າ. ດຽວມື້ນີ້ເຮົາຊິມາຕຳໝາກຫຸ່ງ 200 ເມັດໃຫ້ເບິ່ງວ່າມັນເປັນຈັ່ງໃດ. ເຕັມຄົກເລີຍພໍ່ແມ່ພີ່ນ້ອງ. ຕອນແລກເຮົາຕ້ອງກຽມອຸປະກອນກ່ອນ. ໃນເນາະ ນີ້ເດີຄືອຸປະກອນ ມີມະເຂືອເນາະ ມະເຂືອ. ເຫັນອ້າຍແຈັກແປັບໂຮເຮັດແບບ ມະເຂືອຕົກ. ນະໂມຕັດສະ ພະຄະວະໂຕ ອະລະຫະ ມະເຂືອເທດ. ຄືຄົກ ບັງເອີນວ່າຄົກນີ້ມັນນ້ອຍເກີນໄປເນາະ, ເຮົາຈຶ່ງໄດ້ຈຳເປັນຕ້ອງເອົາຄົກໃຫຍ່ເນາະ. ແລ້ວຄົກນີ້ເຮົາກໍແບບ ສາກນີ້ກໍຢາກນ້ອຍໄປ ເຮົາກໍ ເຫັນໄໝຄັບທ່ານຜູ້ຊົມ ຜົມເປັນຄົນແລກນະທີ່ ເຮີ້ຍ ແລ້ວກູຈະຕຳອີ່ຫຍັງບາດນີ້? ດຽວ ອ້າຍແຈັກແປັບໂຮລາວໄປຕັດໄມ້ເນາະ ຊິເອົາໄມ້ມາເຮັດສາກ ໄປ. ເອົາໄດ້ແລ້ວ ເຮົາຈະເອົາໄມ້ໂຕນີ້ເນາະ ເຮົາຈະເອົາໄມ້ໂຕນີ້ເຮັດສາກ. ນີ້ ຄືຕອນນີ້ເຮົາໄດ້ມາແລ້ວເນາະ ສາກກະທຸນ ສາກກະທຸນ ໃຊ້ກະທຸນຍິງເລີຍນະ. ແລ້ວກະມາເຂົ້າສູ່ລາຍການຕຳຂອງເຮົາເນາະ. ຕຳກໍຈະມີນີ້ຄັບ ນີ້ຄືພິກ ພາສາລາວຮຽກວ່າໝາກເຜັດນະຄັບ. ແລ້ວກໍດຽວເອົາໄວ້ກ່ອນດິ ໂຄ້ງຊິບຫາຍເລີຍ. ຂະໜໍ ຜົງຊູລົດ ໃສ່ໄປເຍີະໆ. ນ້ຳຕານ ປີບ ເອົານ້ຳຕານໃສ່ຫຼາຍໆນະ ມັນເຜັດ ເຜັດຫຼາຍໆກໍໃສ່ຫຼາຍໆ. ແລ້ວກໍອັນນີ້ເນາະ ກະປິ ກະປິຕາມະນາວ. ແລ້ວກໍນີ້ ອັນນີ້ພາສາໄທເຂົາເອີ້ນອີ່ຫຍັງວະ? ຕະໄຄ ໂຫຊິ ກະທຽມ ເອີ ກະທຽມ. ພໍແຫຼະ. ຕໍ່ໄປກໍຄືໝາກກອກ. ຮູ້ວ່າໝາກກອກແມ່ນຫຍັງ? ຮູ້ວ່າໝາກກອກແມ່ນຫຍັງ? ມານີ້ ມານີ້ ຢາກຮູ້ວ່າໝາກກອກແມ່ນຫຍັງ? ມານີ້ ຮູ້ບໍ່ໝາກກອກນີ້ຄືອະໄລ? ນີ້ໄງ ໝາກກອກ ນີ້ໄງ ໝາກກອກ. ນີ້ຄືໝາກກອກ ພາສາລາວ ໝາກກອກນີ້ຄືແນ່ ອັນເນີ້ຍ ໝາກກອກອະ. ລົດຊາດມັນຈະສົ້ມໆ ປ່ຽວໆ ຫວານໆ. ໝົດເລີຍ. ອ້າວ ມະເຂືອຫາຍ. ມະເຂືອຫົກອີກແລ້ວ. ໂອ້ຍ ເນັ້ນສະອາດນະ ໄມ່ໄດ້ເນັ້ນສົກກະປົກນະ ເນັ້ນສະອາດ. ດຽວເດີ ເຂືອເທດ. ໃສ່ລອງເທສເບິ່ງດູ. ສີ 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 ອັນວ່າສີໂຈຕັນ ສີກັບຕັນ ສີທີໂອເອ. ໂອ້ຍ ນາ. ການທີ່ເຮົາຈະເຮັດຫຍັງເນາະ ເຮົາຕ້ອງເຮັດແບບ ເຮັດດ້ວຍໃຈເນາະ ເຮັດແບບທຳມະດາໂລກມັນບໍ່ຈົດຈຳນະ. ຕ້ອງເຮັດແບບປະມານນີ້ນະ ໂລກມັນຈຶ່ງຈົດຈຳນະ. ອະໄລ ອະໄລ ຢ່າເຂົ້າມາເວີຍ ແທງໄສ້ປີ້ງນະເວີຍ. ມີດຈ້າ ມີດ ມີດ. ນີ້ຄືການຫັນມະນາວນະຄັບ. What the hell? ເຄີຍເຫັນໄໝ? ເຄີຍກິນໄໝນ້ຳໃຕ້ຊອງອະ? ນີ້ ທຳມະດາໂລກໄມ່ຈົດຈຳ. ທຳລະຍຳ ໂລກມັນຈຶ່ງຮູ້. ສຸດທ້າຍກໍຄື ປາແດກ ພາສາໄທຮຽກວ່າ ປາຮ້າ. ເຮົາຊື້ມານະ ເຂົາໃຫ້ແຄ່ຕ່ອນດຽວເອງອະ. ແມ່ຄ້າກໍຂີ້ງົກ ຂີ້ງົກ. ປາຮ້າ ອີ ສົກກະປົກ. ປາຮ້າ ອີ ຢ່າມາໃກ້ກູນະ ປາຮ້າ. ເອີຍ ເອີຍ ກູຫຼິ້ນຕາມມຸກ ກູຫຼິ້ນຕາມມຸກ ຕາມມຸກ. ແລະ ພະເອກຂອງເຮົາ ນັ້ນກໍຄື ມະລະກໍນັ້ນເອງ. ບ້ານຂ້ອຍເອີ້ນວ່າໝາກຫຸ່ງ ພາສາລາວຮຽກວ່າໝາກຫຸ່ງນະຄັບ. What the fuck? ຕຳ. ໂອ້ໂຫ ມາດູໃກ້ໆຄັບ ມາເບິ່ງໃກ້ໆແມ ມາເບິ່ງໃກ້ໆແມທ່ານຜູ້ຊົມ. ໄມ່ຮູ້ຈະແດກໄດ້ຫຼືເປົ່ານະ. ໄຂ່ແດງຍັງເຫຼືອຢູ່. ໝົດປະໂຫຍດແລ້ວຄັບ ສາກຂອງເຮົາ. ແລະ ເຮົາກໍເຖິງຂັ້ນຕອນຊິມກັນນະຄັບ. ນີ້ຄືສົກກະປົກມາກຄັບ ຖິ້ມໄປ. ເຊັນເຊ ເປັນໄງຄັບທ່ານຜູ້ຊົມ? ນເໝືອນ No, God! No, God, please, no! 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 ແລ້ວກໍເຖິງຂັ້ນຕອນຊິມແລ້ວຄັບ ຜັກປອດສານພິດນະຮະ. ມັນປອດສານພິດ ມັນຊິມີສານພິດຢູ່ ແປວ່າ ນີ້ແຫຼະ. ດຽວໄອ້ແຈັກແປັບໂຮດ່າກູເລີຍ ກູໄມ່ທຳສົກກະປົກປານນັ້ນຫຼອກ. ແມ່ງໄອ້ເຫຍທຳສົກກະປົກຈິບຫາຍ. ເອົາ ກິນ ຄົນລະຄຳກັນນະ. Nope. ຂໍພັກ ຢຸດຕາຍ. ລອງກັນເດີ. ແຊບ. ມັນບອກວ່າແຊບ ກູຕ້ອງແຊບດ້ວຍບໍ? ປັງ. ນີ້ເລີຍຄັບທ່ານຜູ້ຊົມ ໃຫ້ ອິໂຕະ ມາໄດຊິມາ ໄອໂຕະ. ແຊບ ແຊບ. ເອົາອີກຄຳດູ ອັນນີ້ເອົາອີກຄຳ. ເອົາແທ້ ພັນ ພັນນະ ພັນ ພັນ. ໂອ້ ຊິແກ ສະບາຍ ກະໂຕ ນີ້ເດ ດູບາກະ ໄອເດ. ດຽວຂາດມືກ້ອງ ໄອ້ມືກ້ອງມາກິນເດ້ ມືກ້ອງ ເຮີ້ຍ ເຮີ້ຍ ມືກ້ອງມາກິນກ່ອນ. ເບິ່ງສີໜ້າມາກິນດູ. ຄິດຮອດແມ່ຢູ່ບໍ່? ເຂົ້າຕາກູ. Got him!